ຈົ້າຊິຢາກໄປທາງໃດ? ວິລະຊົນ. ດັ່ງນັ້ນ ການສື່ສານນີ້ສຳຄັນ. ໄມ່ໄດ້ແລ້ວລຸງ ເພາະຊາດພັນມັນທັບຖົມກັນໝົດແລ້ວ. ມັນປະສົມ ປະສົມກະຢ່າ ແຕ່ມັນເປັນປະເທດ. ເຈົ້າຊິເອົາງົວກັບໝູມາເຊີງກັນໃຫ້ມັນເກີດເປັນໄກ່ ເຈົ້າກະເຮັດ ເຈົ້າເຮັດໂລດ. ເອົາໝູກັບງົວມາເຊີງກັນໃຫ້ມັນເກີດເປັນໄກ່ ເຈົ້າກະສົມ ເຈົ້າຢາກສົມ ແຕ່ມັນກະເປັນປະເທດຢູ່ຄືເກົ່າ. ນີ້ ເຈົ້າຊິປະສົມໝູກັບງົວໃຫ້ມັນເກີດເປັນໄກ່ ເຈົ້າກະສົມມາໂລດ. ເພາະເຈົ້າຢາກເດ້ ເຈົ້າຢາກໃຫ້ໝູກັບງົວເກີດເປັນໄກ່ເດ້. ເຈົ້າຢາກໃຫ້ລີງກັບຊ້າງເກີດມາເປັນອີກສັດຊະນິດໜຶ່ງອີກ ເຈົ້າກະສົມ. ຄວາມໃຝ່ຝັນຂອງເຈົ້າ. ບັກໂຮຈິມິນເອົາແກວກັບລາວປະສົມກັນ ມັນເກີດເປັນແກວ ມັນເກີດເປັນລາວ ມັນກະສົມ. ແຕ່ວ່າບັກໂຮຈິມິນໄດ້ຫຍັງໄປ? ໄດ້ຫົວກະໂຫຼກ ໄດ້ຄວາມດ່າ ໄດ້ຄວາມປ້ອຍ ໄດ້ຄວາມສາບຄວາມແຊ່ງ ໄດ້ຄວາມຢຽບຢາມນັ້ນແຫຼະ. ມັນບໍ່ໄດ້ຄວາມສຸກດອກ. ຕາຍໄປກະໂຫຼກຫົວບັກໂຮຈິມິນກໍບໍ່ເປັນຄວາມສຸກ. ບໍ່ໄດ້ຍິ່ງໃຫຍ່ບ່ອນໃດ ມີແຕ່ຫົວກະໂຫຼກເທົ່ານັ້ນຍັງຢູ່. ຄົນທີ່ຢາກໝູ່ຫັ້ນນະ ຢາກກວມໝູ່ຫັ້ນນະ ບໍ່ຢາກໃຫ້ໝູ່ເປັນໂຕເອງຫັ້ນນະ. ດັ່ງນັ້ນ ຂ້າພະເຈົ້າເວົ້າໃກ້ຊິດກັບໄທບໍ່ເປັນຫຍັງ, ບໍ່ໃຫ້ໄທເອົາປຽບເອົາລັດກໍບໍ່ເປັນຫຍັງ. ອັນນັ້ນແມ່ນການຕໍ່ສູ້ ພີ່ນ້ອງ, ແມ່ນການຮຽກຮ້ອງ, ແມ່ນສິດທິ ອັນນັ້ນນະ. ລາວຕໍ່ສູ້ກັບປະເທດໄທທຸກມື້ນີ້ ໜຶ່ງ ໃຫ້ເຈົ້າເຄົາລົບຂ້ອຍ, ສອງມາ ເຈົ້າບໍ່ມີສິດມາຍາດເອົາສົມບັດແບບນີ້ນະ, ແບບໄປຮ່ວມຫົວຈົມ ໄປຮ່ວມຫົວຮ່ວມຄິດກັບໂຈນນະ ປຸ້ນປະເທດລາວຄູ່ມື້ນີ້. ຂ້ອຍບໍ່ພໍໃຈ, ຂ້ອຍກໍເວົ້າອອກມາ, ຂ້ອຍເວົ້າໃຫ້ເຈົ້າຮູ້. ກໍນັ້ນແຫຼະ ຕາຕະລາ ເຈົ້າປະສົມອອກມາແລ້ວ ເຈົ້າເປັນຫຍັງກັນແທ້? ກໍຍັງວ່າຊ້າງກັບໝາປະສົມເປັນໄກ່, ລີງກັບຄວາຍປະສົມເປັນງົວ, ເຈົ້າເປັນຫຍັງກັນແທ້? ມັນກໍເປັນແບບນັ້ນແຫຼະ, ບໍ່ຮູ້ຈັກວ່າຕົວເອງຊິເປັນຫຍັງ. ໃນການາດາເຂົາປະສົມຢູ່ ແຕ່ເຂົາເຣສເປັກໄດ໋ ຄອນດິຊັນຂອງເຂົາ, ເງື່ອນໄຂຂອງເຂົາ. ເຂົາຈະໄປແຕະຕ້ອງບໍ່ໄດ້ເດ້ ທາງອັນນັ້ນໄດ໋. ຄົນການາດາປະສົມຝຣັ່ງເສດກັບອັງກິດປະສົມກັນເກີດມາເປັນລູກຊອດ, ເຂົາກໍຍັງວ່າເຂົາເປັນເກເບັກຢູ່ເດ້, ເຂົາບອກເຂົາເກີດຢູ່ນີ້. ເຂົາຮັກຊາດ, ເຂົາຮັກຊາດເຂົາໄດ໋, ເຂົາເປັນໂຕເອງໄດ໋. ເຂົາບໍ່ໄດ້ເອົາລີງກັບມ້າມາປະສົມກັນໃຫ້ເປັນຊ້າງໄດ໋. ອັນນີ້ແນວຄວາມຄິດເດີ, ຟັງເອົາຄັກໆ. ນີ້ ດັ່ງນັ້ນ ພີ່ນ້ອງຕ້ອງໃສ່ໃຈທີ່ຂ້າພະເຈົ້າເວົ້ານີ້ນະ, ຕ້ອງໃສ່ໃຈເດີ ເພື່ອກຽມ ແຕ່ວ່າໃນອະນາຄົດຂ້າງໜ້ານີ້ ເຈົ້າຕ້ອງຮູ້ຈັກວ່າເຈົ້າເປັນໃຜ. ຄັນເຈົ້າບໍ່ຈັກເປັນໃຜນີ້ນະ ດຽວນີ້ລາວແດງນີ້ບໍ່ຈັກວ່າໂຕເອງເປັນໃຜ, ຊິວ່າໂຕເອງເປັນລາວ ຫຼືຊິໂຕເອງເປັນແກວ ຫຼືຊິໂຕເອງເປັນໄທກໍບໍ່ຮູ້. ຂ້າພະເຈົ້ານີ້ຮູ້ຢູ່ວ່າແມ່ຂ້າພະເຈົ້າເປັນໄທ, ເປັນເຊື້ອສາຍລາວເກີດຢູ່ເມືອງໄທ. ເອົ້າ ເຊື້ອສາຍລາວເກີດຢູ່ເມືອງໄທ ມາຢູ່ເມືອງລາວ. ແຕ່ທີ່ຈິງແລ້ວຂ້າພະເຈົ້າເປັນລາວຫັ້ນແຫຼະ, ແຕ່ວ່າແມ່ຂອງຂ້າພະເຈົ້າຢູ່ໄທ, ຍ້າຍໄປຢູ່ໄທສະໄໝກ່ອນ. ທີ່ຈິງແລ້ວຂ້າພະເຈົ້າເປັນລາວ 100% ເຫັນບໍ່? ແຕ່ດຽວນີ້ຂ້າພະເຈົ້າເປັນການາດາ 80%. ແລ້ວເຈົ້າເປັນຫຍັງ? ກໍເຈົ້າປະສົມອອກມາແລ້ວ ເຈົ້າເປັນຫຍັງບາດນີ້? ເຈົ້າເກີດຢູ່ບ່ອນໄທ ເຈົ້າກໍຕ້ອງເປັນໄທ ແມ່ນບໍ່ ຕາຕາລາ? ເຈົ້າເກີດຢູ່ປະເທດໄທນີ້ ເຈົ້າກໍວ່າເຈົ້າເປັນໄທນັ້ນແຫຼະ, ມັນບໍ່ໄດ້ຜິດໃດ໋, ບໍ່ໄດ້ຜິດເດ້. ແຕ່ວ່າບໍ່ຄືກັນກັບເອົາມາປະສົມແບບຕັ້ງໃຈ ກັບເຂົາປະສົມແບບດ້ວຍທຳມະຊາດຂອງເຂົາອີກແບບໜຶ່ງເດ້. ເຂົາຮ້ອງວ່າບັງຄັບໃຫ້ປະສົມ ກັບປະສົມແບບທຳມະຊາດຄວາມຮັກ ມັນຄົນລະເລື່ອງ. ຖ້າປະສົມທຳມະຊາດແບບຄວາມຮັກ ແບບຄວາມເອັນດູ ມັນໂລກຮັບຮູ້ອັນນັ້ນ. ຖ້າປະສົມແບບຢູ່ບໍ່ຢູ່ກໍລາກຄໍເຂົາມາໃສ່ໂສ້ ຄ້ອນທຸບຄ້ອນຕີໃຫ້ເຂົາປະສົມ ໃຫ້ມັນອອກມາປະສົມ ບັງຄັບປະສົມກັບປະສົມດ້ວຍຕົວເອງ ດ້ວຍສະໝັກໃຈ ມັນເປັນຢ່າງໃດລະ? ພໍຊິເຂົ້າໃຈໄດ້ບໍ່ ຄັນວ່າເປັນມະນຸດ ຄັນວ່າເປັນຄົນນະ? ມະນຸດນີ້ນະ ຄັນມັນປະສົມເອງມັນພໍໃຈ, ຄັນຖືກບັງຄັບປະສົມມັນບໍ່ມັກດອກ. ມັນບໍ່ມັກດອກ. ອັນນັ້ນເຂົາປະສົມແບບເຂົາພໍໃຈເດ້ຫັ້ນນະ ເຫັນບໍ່? ພໍ່ເປັນໄທ ແມ່ເປັນລາວ ເຂົາຮັກກັນເດ້ ເຂົາຮັກກັນ. ຄືລຸງນີ້ເກີດຢູ່ລາວ ຄືເຈົ້າເກີດຢູ່ໄທ ເຈົ້າກໍວ່າເຈົ້າເປັນໄທ ຂ້ອຍກໍວ່າຂ້ອຍເປັນລາວ ມັນທຳມະດາອັນນີ້ນະ. ບາດນີ້ລູກລຸງນີ້ບໍ່ໄດ້ປະສົມກັບໃຜ ແມ່ລາວພໍ່ລາວມາເກີດຢູ່ການາດາ ມັນກໍວ່າມັນເປັນການາດາ ເພາະປະເທດການາດາໃຫ້ສິດມັນ ບ່ອນໃດໃຫ້ສິດມັນວ່າບ່ອນນັ້ນ. ນີ້ ໃນເມື່ອມັນບໍ່ຍຸຕິທຳ ແລ້ວຈະຕ້ອງຮຽກຮ້ອງຫາຄວາມຍຸຕິທຳ. ຢູ່ບ່ອນນີ້ບໍ່ ຈຸດຢືນ ບາດນີ້ຈຸດຢືນ. ຖາມວ່າລາວຄູ່ມື້ນີ້ໄດ້ຮັບຄວາມຍຸຕິທຳບໍ່? ຖືກເຂົາກິນຕັບກິນໄຕ. ໃນປັດຈຸບັນນີ້ ເບິ່ງຊັ້ນໜຶ່ງ ຄືປະເທດໄທນີ້ເອັນດູກູນາຄົນລາວ. ພວກລາວແດງກໍເບິ່ງຊັ້ນໜຶ່ງ ກໍຄືລະຫວຽດນາມນີ້ເອັນດູກູນາຄົນລາວແດງນັ້ນ ລາວທີ່ເປັນຄອມມິວນິດນັ້ນນະ. ສອງຢ່າງນີ້ ສອງປະເທດໃຫຍ່ນີ້ນະ ປະເທດໄທກໍໃຫຍ່ ປະເທດຫວຽດນາມກໍໃຫຍ່ ລາວຢູ່ເຄິ່ງກາງ ຖືກເຂົາລຸມດຽວນີ້ນະ ເຂົາລຸມປະສົມພັນທຽມ ພີ່ນ້ອງ. ເຂົາກຳລັງລຸມປະສົມພັນທຽມທາງຄວາມຄິດ. ການປະສົມພັນທຽມທາງຄວາມຄິດນີ້ຈະທຳໃຫ້ນອນຫຼັບ. ເຂົາຕ້ອງໃສ່ຢານອນຫຼັບ, ຕ້ອງໃສ່ພວກວາລຽມ, ຕ້ອງໃສ່ພວກໂອປຽມ, ຕ້ອງໃສ່ພວກ ແມ່ນຫຍັງ ເຟນຕານິນ ໃຫ້ນອນຫຼັບ, ໃຫ້ຝັນເຟີ້, ໃຫ້ເຟີ້ເຈີ້, ໃຫ້ເຈົ້ານອນຫຼັບ, ໃຫ້ເຈົ້າບໍ່ຈັກ, ໃຫ້ເຈົ້າບໍ່ໄດ້ເປັນໂຕເອງ. ຄຳວ່າເອກະລາດ, ຄຳວ່າອະທິປະໄຕເຈົ້າບໍ່ມີ, ເຈົ້າບໍ່ຮູ້ຈັກ. ລາງຄົນເກີດຂຶ້ນມາບໍ່ຈັກວ່າໂຕເອງເປັນຫຍັງຊ້ຳ. ກູເປັນລາວ, ກູເປັນເຈັກ, ກູເປັນແກວ, ກູເປັນຫວຽດນາມ, ກູເປັນຫຍັງບໍ່ຮູ້ເລີຍ. ໃນປັດຈຸບັນນີ້ເດ້ ແມ່ນມັນແມ່ລາວພໍ່ລາວກໍຢ່າ ມັນບໍ່ຈັກໄດ໋ນີ້ນະ. ມັນບໍ່ຈັກວ່າມັນເປັນລາວໄດ໋. ມັນຄິດວ່າມັນເປັນໂຮຈິມິນ, ມັນຄິດວ່າມັນເປັນເມົາເຈີຕຸງ, ມັນຄິດວ່າມັນເປັນເລນິນໄດ໋. ການກະທຳການປະພຶດຂອງມັນຫັ້ນນາ. ຫຼານພູມໃຈໃນຄວາມເປັນລາວ. ພູມໃຈໃນຄວາມເປັນລາວ ແລ້ວຫຼານໄດ້ໃຊ້ສິດຄວາມເປັນລາວແລ້ວບໍ່? ສົມບັດເຈົ້າ ເຈົ້າປົກປ້ອງໄດ້ແລ້ວບໍ່ ປະເທດລາວ? ສິດເຈົ້າມີແລ້ວບໍ່? ເຈົ້າເວົ້າຫຍັງໄດ້ແດ່? ເຈົ້າຮຽກຮ້ອງຫຍັງໄດ້ແດ່? ຄັນຄວາມເປັນລາວໄດ໋ບາດນີ້ ສົງສານແຜ່ນດິນລາວເຮົາ ໝານັກ ໝາໃນ ຍາດກັດກັນກິນ. ຊ່າງເວົ້າເນາະ ອັນປຸລະນີ້ກໍໄດ້ເນີ ແມ່ນເດ້. ໝາໃນຍາດກັນກິນ. ດັ່ງນັ້ນ ຖ້າເຈົ້າບໍ່ຮູ້ຈັກນະ ລຸງກໍບອກແລ້ວເດ້ວ່າ ເປັນຫຍັງເຮົາຈັ່ງບໍ່ໄດ້ປະຊາທິປະໄຕຈັກເທື່ອ? ເປັນຫຍັງເຮົາບໍ່ໄດ້ເອກະລາດຈັກເທື່ອ? ເພາະວ່າສອງຊາດນີ້ເຂົາບໍ່ຍອມ. ກໍເໝືອນດັ່ງຣັດເຊຍບໍ່ຍອມໃຫ້ຢູເຄຣນນັ້ນແຍກນັ້ນແຫຼະ. ຊິແຕກຕ່າງກັນຫຍັງ? ອັນນີ້ເຂົາກໍກິນທັງຄວາມຄິດ ເຂົາກິນທັງເສດຖະກິດ ກິນທັງອັນວັດຖຸດິບຂອງເຈົ້າ ເຂົາກິນ. ແລະ ຊັບພະຍາກອນມະນຸດກໍຫຼັ່ງໄຫຼເຂົ້າປະເທດໄທໝົດ ເຂົາກໍດີໃຈ. ພວກເຂົາທີ່ມີອຳນາດ ເຂົາດີໃຈໄດ໋. ທາງຄົນກໍເວົ້າຫຍັງບໍ່ໄດ້ດອກລຸງເອີຍ ວ່າຊັ້ນ. ເປັນຫຍັງຊິເວົ້າບໍ່ໄດ້ ຄັນພວກເຈົ້າຢາກເວົ້າ? ເວັ້ນເສຍພວກເຈົ້າບໍ່ຢາກເວົ້າ ຢາກປິດປາກໂຕເອງໄວ້ ກໍເວົ້າບໍ່ໄດ້. ລາວຢູ່ໃນຕ່າງປະເທດນີ້ມີເປັນລ້ານເປັນແສນ ມັນກໍບໍ່ເວົ້າ ເພາະມັນບໍ່ຢາກເວົ້າ. ແຕ່ຢ່າງອື່ນນີ້ ມັນເວົ້າໄດ້ເບິດ ບໍ່ມີຫຍັງມັນເວົ້າບໍ່ໄດ້ ມັນເວົ້າໄດ້ເບິດ. ຂ້າພະເຈົ້າໄປເບິ່ງແລ້ວ ຂ້າພະເຈົ້າໄປອ່ານຈິດໃຈຄົນເບິດແລ້ວ ມັນເວົ້າໄດ້ເບິດ ແຕ່ມັນບໍ່ຢາກເວົ້າ. ມັນຢາກລືມ ມັນບໍ່ຢາກຮັບຮູ້ອະໄລທັງນັ້ນ. ກູຢູ່ໃນໂລກຂອງກູ ກູໄມ່ຮູ້ຈັກອະໄລ ກູບໍ່ໄດ້ຍິນອະໄລ ກູບໍ່ຢາກຟັງອະໄລ. ນີ້ແຫຼະ ລຸງກໍບອກ ເພາະວ່າເຖິງລຸງຊິເວົ້າຈົນດາກອອກປາກຈີກ ຖ້າຄົນລາວຍັງບໍ່ຕື່ນ ກໍບໍ່ໄດ້ມີປະໂຫຍດຫຍັງ ບໍ່ໄດ້ມີປະໂຫຍດຫຍັງ. ດັ່ງນັ້ນ ລຸງຈຶ່ງພະຍາຍາມສື່ສານ ຝາກໄວ້ໃຫ້ເປັນຄະຕິເຕືອນໃຈ ໃຫ້ລູກຫຼານຜູ້ເກີດໃໝ່ໃຫຍ່ລຸນໄດ້ເຂົ້າໃຈຄວາມເປັນຈິງ ເພາະລຸງກໍເປັນເດັກຄືພວກເຈົ້າ ເກີດມາຖືກເຂົາເຮັດແບບນີ້ໂລດ ເກີດມາຖືກກະທຳ ເປັນຜູ້ຖືກກະທຳ ຈາກລັດທິ ຈາກປະເທດອຳນາດທີ່ຢູ່ຂ້າງບ້ານນັ້ນແຫຼະ ໄມ່ໃຊ່ທີ່ອື່ນໄກ ມັນມາຈາກອິດທິພົນຂ້າງບ້ານນັ້ນແຫຼະ. ນີ້ ເຮົາຈະໄປບອກວ່າ ໂອ້ ຄົນລາວນີ້ຮັກປະເທດ ປະເທດໄທຮັກຄົນລາວ ໄມ່ໃຊ່. ຖ້າເຂົາຮັກປະເທດລາວ ເຂົາໄມ່ທຳສົງຄາມຕອນຮົ່ມເກົ້າດອກນະ. ເຂົາທຳສົງຄາມໃນຮົ່ມເກົ້າ ເຂົາຮັກກັນໄໝ? ເຂົາໄມ່ໄດ້ຮັກ. ຖາມວ່າໄທຮັກປະເທດຂະເໝນໄໝ? ຂະເໝນຮັກປະເທດໄທໄໝ? ອີກ ໂຕນີ້ກໍໄດ້ ເຂົາກໍທຳສົງຄາມກັນທຸກວັນນີ້ເດ້. ເຮົາຕ້ອງຢູ່ກັບຄວາມເປັນຈິງໃຊ່ໄໝ? ເຮົາຈະຢູ່ຄວາມເປັນຈິງ. ທຸກຄົນຕ້ອງຮູ້ຈັກ ທີ່ເຂົາຮັກກັນຈິງໆ. ໃນສະໄໝກ່ອນສົງຄາມໂລກຄັ້ງທີ 2 ຄົນຢູໂຣບຂ້າກັນເອງ. ບົດຮຽນທີ່ເຂົາຂ້າກັນເອງນັ້ນ ໃນຕອນນີ້ຄົນຢູໂຣບເຂົາເລີ່ມມາເຂົ້າໃຈກັນ, ເຂົາເລີ່ມມາຮັກກັນຈິງໆ. ເຂົາຊ່ວຍກັນໃຫ້ເປັນປະຊາທິປະໄຕ, ເຂົາຊ່ວຍປົກປ້ອງຢູເຄຣນ, ສະໜັບສະໜູນຢູເຄຣນໄມ່ໃຫ້ໄປຢູ່ໃນໃຕ້ຕີນຂອງຣັດເຊຍອີກ. ນີ້ ຢ່າຍ້ອນຄົນຕອນນີ້, ຕອນນີ້ຄົນລະຄົນກັນ. ຖ້າເຈົ້າບໍ່ຄຶດຄັກໆນະ ເຈົ້າຈະບໍ່ຮູ້ດອກ. ຄົນໃນເອເຊຍໃນຕອນນີ້ນີ້ ຍິ່ງງົງງວາຍໄປເລີຍ ເພາະວ່າບໍ່ຈັກໂຕເອງເປັນໃຜ. ມັນບໍ່ຈັກຮອດໂຕເອງ. ບໍ່ຮູ້ຈັກໃດ ບໍ່ຮູ້ຈັກວ່າໂຕເອງເປັນໃຜ. ລາວຄູ່ມື້ນີ້ບໍ່ຈັກໂຕເອງເປັນໃຜເດນີ້ນະ. ໄອເດນຕິຕີໂຕເອງແມ່ນໃຜເດນີ້ນະ? ໜ້າທີ່ຂອງໂຕເອງຊິຄວນເຮັດຫຍັງ? ຄົນຢູໂຣບເຂົາຕື່ນຂຶ້ນມາຫຼັງຈາກທີ່ເຂົາໄດ້ຮັບຜົນກະທົບອັນຮ້າຍແຮງ ຈາກສົງຄາມໂລກຄັ້ງທີ 2 ຈາກການຄອບງຳຂອງຄອມມູນິດ ຫຼັງຈາກສົງຄາມໂລກຄັ້ງທີ 2 ລັດທິຄອມມູນິດໂຊວຽດແຜ່ຂະຫຍາຍໄປທົ່ວຢູໂຣບ. ໃນທິດສະດີ ໃນຄວາມຄິດຈາກມາກ ເລນິນ ເລນິນ ຄອມມູນິດເຂົ້າໄປເຖິງຢູໂຣບກວມໝົດ ເຖິງຝຣັ່ງເສດ, ແຕ່ຝຣັ່ງເສດຍັງເຫຼືອເອກະລາດຢູ່. ເຫັນບໍ່ລະ? ໃນຕອນນັ້ນ ຄົນລາວມີສົມບັດເປັນຫຍັງຈັ່ງຍາກຈົນ? ຄົນລາວມີວັດຖຸດິບເປັນຫຍັງຈົນ? ມັນບອກວ່າຊິຂຸດຂຶ້ນມາໃຊ້ໜີ້ໃຫ້ຈະເລີນ. ຂ້າພະເຈົ້າໃຫ້ມັນອີກ 1000 ປີ. ມັນໄດ້ທາງມາມັນກໍເປັນໜີ້, ມັນໄດ້ຫຍັງມາມັນກໍເປັນໜີ້ເບິດ, ເປັນໜີ້ເບິດ, ໃຊ້ໜີ້ 1000 ປີບໍ່ໝົດ. ຄັນມັນປົກຄອງແບບນີ້ໃດ ບັກທອງລຸນຕາຍໄປ 10 ເທື່ອ ກໍໃຊ້ບໍ່ໝົດໜີ້ຫັ້ນນະ. ໃຊ້ດອກເບ້ຍຊື່ໆກໍຍັງບໍ່ໄດ້ແລ້ວ. ເຫັນບໍ່ລະ? ນັ້ນ ພີ່ນ້ອງໄປຄິດເບິ່ງຄົ້ນຄວ້າ. ທີ່ບອກມານີ້ນະ ເປັນຄະຕິໃຫ້ເບິ່ງ ໃຫ້ຮູ້ຈັກ, ທີ່ລຸງເວົ້າມານີ້ໃຫ້ຮູ້ຈັກໄດ້ວ່າ ອັນຕະລາຍສອງຊາດອັນນີ້ນະ ຖ້າທຳດີມັນອາດຈະເປັນມິດໄດ້ ຖ້າເຮົາຮູ້ຈັກ ຖ້າເຮົາຮູ້ທັນນະ. ຖ້າເຮົາໄມ່ຮູ້ທັນນະ ເຮົາກໍຈະເປັນທາດ. ວິທີປົດປ່ອຍກໍຄືເຮົາຮູ້ຈັກກ່ອນ, ເຮົາເຂົ້າໃຈກ່ອນ, ເຮົາຈັ່ງປົດປ່ອຍໄດ້ເດ້. ເຮົາຈັ່ງມີພູມຕ້ານທານ, ພູມຄຸ້ມກັນ. ທີ່ລຸງໃຫ້ນີ້ເປັນບົດຮຽນຄຸ້ມກັນ. ມາແຮງກໍໄມ່ຕ່າງນີ້, ອັນໃດໄມ່ຕ່າງ ບອກມາເບິ່ງ, ອີຫຍັງບໍ່ຕ່າງ? ຍຸກນັ້ນໄທຕໍ່ຕ້ານລະບອບຄອມມູນິດແບບຊອມບີ້, ຄຸຍໄມ່ຮູ້.